ତମେ ତ ଟିକେ ଫୋନ କରୁନ କାହିଁ ପଚାରି ଆଉ ତୁ ଫୋନ କରୁଛୁ ମୁଁ ତ କରିବାକୁ ସମୟ ନାହିଁ ତମର କଣ ଅଛି କି ଝିଅ ମାନେ ତ ବଡ ବଡ ହେଲେ କାମ ଦାମ କରୁଥିବେ ମୋ ଝିଅ ମାନେ ସବୁ କରୁଛନ୍ତି ନାଇଁ ଏଠୁ ଜେଡ୍ ଯାଏ ସବୁ କଣ କରୁଛନ୍ତି ଆମେ ତ ଯାହା ନ କରୁ ତା ପଟେ ଥିବ ଏଟା ଖୁଣ୍ଟି କରି ଖଣ୍ଡ କରୁଛନ୍ତି ମୁଁ ସବୁ କରି ଜାଣ୍ଡା ପଡା ମାରେ ବଡ ମାଟେ ଥିଲେ ଗ୍ଲାସ ଡାକୁନ୍ତି ତମକୁ କେତେଟା କହୁଥିଲି ତମେ ମାନେ ବଦମାସ ଭାଇ ଆସିନାହାନ୍ତି ଭାଇ ମାନେ ପ୍ରସ୍ତାବ ପାଇଁ ଦେଖ ବସୁଥିଲା ଯା ଉଠି ପଇଲା ପ୍ରସ୍ତାବ ଦେଖୁନ ଟିକେ ଦାମି ବାହା ହବ ବୋଲି ଉଚ୍ଚ ନାହିଁ ଆଉ ମତେ ଆଉ କିଏ ବାହା ହବ ଆଉ ବୁଝିଦେଲି ଟିକେ ମତେ ଆଉ କିଏ ବାହା ହବ ରେଡି ସେଥିପାଇଁ ଆଉ ଗୋଟେ ସ୍ୱୟଂବର କର ଭାଣଜୀ ବୋହୁର ସ୍ୱୟଂବର ମୁଁ ଆଣି ଆସିବା କୋଉଦିନ ଆସିବି କାହିଁ ଆସିବୁ ଆସିବି ଯେତେବେଳେ ଠିକ ସମୟ ବେଳେ ଲିଜା ଠିଆ ହବ ତମେ ଜାଣିଛ ଲିଜାର ଏଣ୍ଟ୍ରିଟା ଟିକେ ଠିକ ଟାଇମରେ ହୁଏ କାର ଶିଖିଗଲେ ମାଇଁ କହୁଛି ମୁଁ କାର ଶିଖିଗଲେ କାର ଶିଖିଗଲିଣି ସବୁ ତମ ମାନଙ୍କ ପାଇଁ ଯେତେବେଳେ ତମ ମାନଙ୍କ ପୁରା ନିଶ୍ଚୟ ଯେତେବେଳେ ତମ ମାନେ କିଛି କରିପାରୁନଥିବ ସେତିକି ଆସି ପହଞ୍ଚିବେ ଏବେ ତ ବଡ଼ ହାତ ଚଳଚ୍ଚିତ୍ର ହିରୋଇନ୍ ଲେଖେଇ ପାରୁଛ ଏବେ କଣ ମୋର ଏଇ ଆସୁନୁ ଆଜି ଯାହା କହିଲା ସକାଳୁ ଦର୍ଶନ କରିବାକୁ ଗଲିନି କହିଲେ ତୁ ସିନା ସେଠି ଦର୍ଶନ କରିବୁ ଏଠିକି ଆ ଦର୍ଶନ କରିବୁ ଅପରାହ୍ନ ହେଇକି थर आसली तुम के थर आइले ना
ଶୁଣିବ ଦୁଃଖ ଯଦି ଭାବ ଜାଣି ନାହିଁ ଭକ୍ତି ଜାଣି ନାହିଁ ସଦା ମୁଁ ଯେ ଡାକୁଥିବି ଯଦି କେବେ ପ୍ରଭୁ ପହଞ୍ଚେବ ଦୁଃଖ ତୁମର ଶ୍ରୀ ଚରଣରେ ଦେବ ଦର୍ଶନ ପାଇଯିବି ପୁଣ୍ୟ ମୋର ଏଇ ମନ ପ୍ରାଣେ ମୋର ଏଇ ମନ ପ୍ରାଣେ ମୋର ଏଇ ମନ ପ୍ରାଣେ ପ୍ରଭୁ ତୁ କଲୁ ମତେ ନିଜର ସଭିଏ ତ ପର କରିଦେଲେ ପ୍ରଭୁ ତୁ କଲୁ ମତେ ନିଜର ସଭିଏ ତ ଆଜି ଠକିଦେଲେ ମତେ ତୁ ଧରିଲୁ ମୋର ଡୋର ସଭିଏ ତ ପର କରିଦେଲେ ପ୍ରଭୁ ତୁ କଲୁ ମତେ ନିଜର ରାଗୁଛୁ କି ପ୍ରଭୁ ଡାକୁଛି ମୁଁ ବୋଲି ସକାତୁରେ ପ୍ରତିଦିନ ଏତିକି ଜାଣିଛି ତୁ ଥିଲେ ସାଥେ କେହି ନାହିଁ ମୋର आहे शिव शंभु तुमे मोर सबु तुमे हित दयामय तुम बिना प्रभु सब तुच्छ अटे तुमे हित निर्गुणमय आहे गुणमय से गुण तुमर जाने तो भक्त सदा भक्तर दुख हरिय बोली नामटे तुम सजना नीला चंद्र तरुलता पशु पक्षी सकल सजना आदेश समस्ते नाम सदा अटे भक्तिर काया मुनि ब्रह्मा मुनि विष्णु मुनि महेश्वर मुनि चंद्र मुनि सूर्य मुनि निशाचर मुनि रात्र मुनि दिन मुनि महाकाय मुनि सर्वदा प्राणी मुनि वैद्य मुनि जग मनोण मरुत मुनि कर्ता मुनि लता मुनि आदि अंत मुनि लोक मुनि लता तरुपत्र मुनि मोदस सचरा चर जात होई मुनि नदी मुनि जल मुनि स्थल माटे पूजा भगत मुनि अछि सर्व घटे मुनि बल मुनि बल मुनि पराक्रमी मोरा महिमा एका जानि पारे धनी माया तुरर भयो राटे मुनि 14 भुवन छड़ा अन्य नाही मुनि मुनि उत्तम मुनि लवराज सृष्टि पालन समार मोर काज मुनि देव मुनि देवी मुनि सुरासुर मुनि प्राणी हृदय करई विहार मुनि रूपे श्री राम गरुड़दूत गरुड़ रूपरे विष्णु वाहन मोहित मुदानव मानव यक्ष भक्ष मुहि मुहि महाकाल रूपे संहार भई मुहि ग्रह नक्षत्र मुनि आदि शक्ति मुताहार मुख्य दत्ता जे भूकरे भक्ति शून्य रूपे 14 भुवन मुघ्रमयी प्राणीकर भल मंद कर्म मु देखई जो जन निशी दिन मते स्तुति करे सदा बेले
ঢাকায় তার ভক্তি ডোরে মোহর ভক্ত যেবে বিপদ পড়ই মোর নাম স্মরণে দুঃখ যায় পড়াই কর্ম নথিলে মু যাচি দিয়ে সুভর তেণু কর্ম দানি নাম যে মোহর ত্রিসন্ধ্যারে যে জন পঢ়ই মোর স্তুতি আপারু আপত তার বঢ়ই সম্পত্তি ধন জনক লক্ষ্মী বঢ়ই তাহার সদাবেলে সুখ ভোগ করে ভক্তে মোর মো ভক্ত যেদিকে জীব তার দেব জয় মোহর নাম স্মরণে সর্ব পাপ ক্ষয় পাপ মান মো নাম স্মরণে মাত্র দহই খণ্ডন এ শ্রোত পড়িলে দুঃখ হুয়ে নিবারণ দুঃস্বপ্ন তাহার নথায়টি কদাচন ভক্তি চিত্ত ଯେଉଁ জন পঢ়ে মোর নাମ জ্যোତିষ ବିଦ୍ୟାରେ ସେ ହୁଏ ପାରଙ୍ଗମ ତ୍ରିବାର ସତ୍ୟ କରଣ କହୁଛି ତୁମ୍ଭକୁ ଦୁଃଖ ଦୂର ହୋଇଯାଏ ଭଜିଲେ ନାମକୁ ଅଷ୍ଟତର ଶତ ନାମ ପଢ଼ିଲେ ମୋହର ଜରା ବ୍ୟାଧି ଗ୍ରହ ପୀଡ଼ା ନିଶ୍ଚୟ ହେବ ଦୂର ଶିବଙ୍କୁ ଏହି କଥା ଶୁଣିନ ଭବାନୀ ଆନନ୍ଦ ସାଗରେ ମଗ୍ନ ହେଲେ ତତ୍କ୍ଷଣୀ ଆପଦ ଉଦ୍ଧାର ସ୍ରୋତ ହେଲା ସମାପନ ଉମାକାନ୍ତ କହେ ଦୟା କର